ว่าแต่มีหยออีมีตามอยู่เนี่ยเป้บ่เนาะถ้าจ้ะมีตามอยู่เนี่ยมีหยออีสิบ่ก็ปั้นหลองล่ะล่ะปั้นหลองอ๋อปั้นหลองเบี้ยไอ้นี่ป่าตัวละบ่ซื้อมาจะมาไหมน้องก็ซื้อเนี่ยน้ำไม่ใช่น้ำลงวายเลยน้ำใช่น้ำลงปลาเลยปลาเลยอ๋อยากินเยอะเออเยอะอ่ะทีนี้เลยปลาว่าจะเลี้ยงเยอะเยอะเลยไอ้ปลาเนี่ยว่าจูเน่จูเน่สวยละไปสวยละจูเน่สวยละดีเองครับอย่าเส้นเลยไหมน้องอย่าเพราะว่าเส้นเราอย่ามาอย่าเราดูว่าเราเส้นไหมคนน่าสิมาโอ้โหเยอะสินะแต่ละบ้านสิ้นด้วยยังไงใช่เขาจะเอาดิคุณผู้ชมคนน่าสินะเราเก่ามันน่าเก่าแต่เราเอากระสินบีบว่าเทมบีมันยาเลยน้องคงชาเลยตรงตาเจ้ารู้ว่าบ่ชัวร์ชัวร์เด็ดละลูกนี่รู้นี่ว่าอยู่เว้ยเนี่ยที่แบบมาเอ็นคุยท่าลีบ่เนาะอ่ะๆยาไม่ว่าดิทีนี้อ่ะสุสุบองไอ้บะนะลงเนาะลงๆบาตัว9ลงลงๆบาตัว9ลงเมตตาမျိုးเนี่ยมีหว่าจีเจียหว่าบ่เนาะปั้นหลองมีตัดตาဖြစ်ပါတယ်ปั้นหลองมีตัดไปแล้วนี่หน้ามาชื่อไอ้9ลงเนี่ยอ่ะที่ตะลงเว้ยอลงไล่แจ่งแก่เลยบ่เนาะจันน่ะเดี๋ยวอลงไล่ปาตัวได้ทีนี้ဆိုแล้วปาลูเซ่ๆบ่เนาะถ้าโจ้ดิบายเนี่ยซวยทาลูกปามาตัวเราลูตีอ่ะบาเลยเปียเนาะเราถ้าที่กุ้งเนี่ยมาชื่อไอ้นี่อလုံးอလုံးไล่ปั้นหลองมีตัดไปแล้วปาตัวเราบาอะคือชื่อมาจันเราย้ายปาตัวเราปั้นหลองมีบ่เนาะอะคือเยซี้นี่ดาတော့ดาမြည့်ရဲ့နေနမိတ်ပေါ့เนาะဒါတော့ရေကျသွားပါပြီရေတက်တဲ့ချိန်တော့မြည့်ရေတက်ပြီးတော့ဒီဘက်ပေါ်အထိရေတက်ပြီးတော့ဒီကွင်းမြင်နေရအိမ်นี่အလုံးလိုက်ပါသွားတာဖြစ်ပါတယ်အဲ့တော့ရန်ကုန်ကအန်တီတယောက်ပေါ့เนาะကျွန်တော်စီမှာလှူဒန်းထားတဲ့အလူငွေ5သိန်းကိုဒီအိမ်ပါသွားတဲ့ခုနှစ်အိမ်ကိုပေါ့เนาะကျွန်တော်ခွဲဝေပြီးတော့လှူဒန်းပေးခဲ့လိုက်မှာဖြစ်ပါတယ်ဗျာเนาะအလူရှင်မိသားစုကနာမည်တော့မပြောထားဘူးကျွန်တော်စီကိုဆောင်းအား120ကျော်လောက်ရေအလူငွေ5သိန်းရေလှူထားတာအဲ့တော့အခုကျွန်တော်ထဲမှာငွေသားကတော့အလူငွေ5သိန်းရှိတယ်အရင်ကအန်တီတယောက်လှူထားတာပေါ့အဲ့ဒီ5သိန်းကိုဒါတော့ဒီ9အိမ်ကိုလှူပေးခဲ့လိုက်မယ်9အိမ်ဆိုတော့တိန်9000ဆိုလို့ရှိရင်9အိမ်ဆိုတော့4သိန်း9000အဲ့ဒီကတိန်ကတော့8000လှူလိုက်မယ်ပေါ့5သိန်းကွက်တိဒါအဲ့လိုလေးလှူပေးခဲ့လိုက်မယ်နော်အင်ရှင်တွေကိုဘဘတို့အိမ်မှာဆွရင်လည်းဆွလိုက်မယ်လေခေါ်ပြီးတော့အဲ့မှာလှူပေးလိုက်အိမ်မှာခေါ်လိုက်မယ်လေဟုတ်ကဲ့ပါဟုတ်ကျော်ကြလိုက်တော့ဆွ30နဲ့ကောင်းတော့ဆူးပါမယ်ဆူးနေကြည့်လိုက်အဲ့တော့စပက်ဂျက်တကားပေါက်လို့ခေါ်ဆူးတကားပေါက်ရန်ကုန်ကအန်တီတယောက်ကတားစီမှာလှူထားတဲ့လူငွေ5သိန်းကိုပေါ့နော်အခုအန်တီတို့ရောက်มาဒီအိမ်ပါသွားတဲ့အားလေးတွေကို9000စီပေါ့နော်ဒါတို့လှူပေးခဲ့လိုက်မယ်နော်ဟုတ်ကျေးဇူးတင်ပါတယ်လူရှင်ရေကျေးဇူးတင်ပါတယ်လူရှင်များအားလုံးစိတ်ချမ်းသာကိုကြက်မှာရှင်နေပြည့်စုံနေပါစေသွားလျာလာလျာပေးတည်ရမှာကတို့တော့ကောင်းတဲ့တွေ့ပြီးတွေ့ရောက်มาနေလဲပါစေ Facebook ကဆိုအန်တီရဲ့မျိုးမျိုးမှလည်းကိုဝင်လာပြီးတော့ဆက်တဲ့တဘူတိုးနိုင်တန်းနိုင်တဲ့ပုံပုံကြီးဖြစ်နိုင်ကြပါစေဆရာဆင်းနေပါပါဘူးဟုတ်ကဲ့ဟုတ်ကဲ့ဒီတော့တရားရလို့ရှိပါလိမ့်မယ်ဟုတ်ကဲ့ဒီမှာကြွပါပြီဟုတ်ပြီရည်တင်ပါတယ်ဒီတင်ပါတယ်ပြောလိုက်ပြောဦးတယ်ဟာအေးမိမိပါတော့တော့ဒီ9 6 9 8ဟောအလုံး5သိန်းပေါ့နော်5သိန်းဆိုတော့တိန်9000ကျော်ဆိုတော့4သိန်း9000ဒါအခုကတော့ဒီမှာလေးက8000ပေါ့နော်1000ကျော်ဆိုတော့ပေါ့နော်8000 5သိန်းတိလူပေးခဲ့လိုက်တာဒီသူကလူဝဲတဲ့နေရာလေးတွေကိုတွားရောက်လှူဒန်းဝင်ရအောင်ရေုံကြီးကြီးနဲ့ကျွန်တော်စီမှာဆက်သွယ်ပြီးတော့လှူဒန်းပေးကြရတဲ့အလူရှင်တယောက်ချင်းစီကိုကျေးဇူးအများကြီးတင်ပါတယ်ဗျာနော်ကျွန်တော်ရှေ့မှာလည်းဒါအလူရှင်တွေလှူဒန်းတဲ့ငွေရလည်း300ကျော်လောက်ကျွန်တော်တင်ငွေချင်းတွေစုပေါင်းလှူတာရောပေါ့နော်300ကျော် 150 နီးပါးလောက်ကိုဒါအလူရှင်တွေရဲ့ကိုစားလူဝဲတဲ့နေရာလေးတွေကိုတွားရောက်လှူဒန်းတဲ့မှတ်တမ်းဗီဒီယိုလေးတွေလည်းကျွန်တော်တင်ပေးထားပါတယ်အဲ့မှတ်တမ်းဗီဒီယိုလေးတွေကိုကြည့်ပြီးတော့ဗျာပထမတစ်ပုဒ်တင်လိုက်တော့နောက်တစ်ပုဒ်မှာအလူရှင်တွေထပ်ပေါ်လာတယ်နောက်တစ်ပုဒ်မှာအလူရှင်တွေထပ်ပေါ်လာတယ်ပြီးတော့ဒီကျွန်တော်စီမှာလူတာမျိုးမဟုတ်ပဲねအဲ့ဗီဒီယိုတွေကိုတွေ့ပြီးတော့ဗောနောလိုအပ်တဲ့နေရာတွေကိုတွေ့ရှိသွားပြီးတော့တချို့ဒေတာတွေမှာအလူရှင်တွေထပ်မံပေါ်ထွက်လာတယ်ဆိုတာလေးလည်းသိရတော့ကျွန်တော်ပို့ပြီးတော့အတိုင်းမသိဝမ်းသာပျော်ရှင်မိပါတယ်ကျွန်တော်လှူခဲ့တဲ့ရွာတွေကကျွန်တော်ဒီဖုန်းဆက်လာရေးရှိရဗောနောအဲမောင်လေးတွေနဲ့ဗီဒီယိုတွေ့ပြီးတော့ထပ်ပြီးတော့လူရလာလူရတာလေးရှိတယ်အလူငွေထပ်မံလက်ခံရရှိတယ်လို့ကျွန်တော်သိရှိရတာလေးလည်းရှိလို့အတိုင်းမသိဝမ်းသာပျော်ရှင်မိပါတယ်ဒါကျွန်တော်ရဲ့ဗီဒီယိုကိုကြည့်ရှုအားပေးကြတဲ့ share ပေးကြတဲ့ follower တွေ subscriber တွေရဲ့ကျေးဇူးတွေကြောင့်လည်းပါပါတယ်အားလုံးဝမ်းသာရအောင်ပြုပြပေးရရှိပါတယ်ဗျာနော်အဲ့တော့ဒီနေ့ကတော့ရန်ကုန်အန်တီတယောက်လှူဒန်းထားတဲ့အလူငွေ5သိန်းကိုမြေသားမျိုးနဲ့မြင်းရွာကြီးရွာမှာဒါလိုအပ်နေတဲ့နေရာလေးကိုသွားလှူပေးတာပေါ့နော်လိုအပ်တဲ့နေရာတွေကတော့ဗျာဒါရေဘေးမှာဒေသအသီးသီးရေဘေးကြောင့်ဒုက္ခရောက်နေကြတဲ့အိမ်ကြီးပျက်စီးသွားတဲ့သူတွေအများကြီးပဲပေါ့နော်လိုအပ်တဲ့နေရာအများကြီးရှိရတဲ့ဒါ
กูได้ไหนตลอดเลยกูเล่นไม่ตลอดเลยตัวยาวไปแล้วฉันรู้ดันไปแบบเสบายอะกูทีนี้งาดิ้งรู้ได้เลยอันเดียสองเทียดยันน่ะเสียจอเลยรู้ดันท่าไปไอ้สองนี่กูเลยถ้าเกิดรู้ได้เนี่ยเลยกูยาวชิยาวฉันรู้ติดช้าส่งเสียงไปแล้วกูได้ตัวยาวไปแล้วฉันเล่นไม่ตลอดเลยตัวไหนตลอดเลยตัวยาวไปแล้วรู้ดันไปไปแบบนั้นรออารมณ์เว้ยเชื่อใจมาเลยทีนี้ทีนี้อายุยามาบ่เนาะตัวรู้ได้เนี่ยมาบ่เนาะฉันรู้ป่าวเองบีก็คุณยิบได้ปะเนาะเนี่ยอะไรไปไล่ปูไปได้มีมาจีก้าบ้าบ้าอุจจอยรู้มีตาสูเลยชิซูมีอะไรเดมาเลยปะเนาะอารมณ์เว้ยชิซูบ้าถ้าคุณอารอดีน่าสงเกตเลยอารอจนเอ็มมาบีก็เด็ดเล่าเองเนี่ยเข้าใจเลยถ้าปะเนาะว้าถ้าอารอจนเอ็มเด็ดเอียบ้าว้าเมียเอ็มนี่ว้าเงยตัวยิมาลีเนี่ยเมียนี่อารอเปิดฉันเอาเนี่ยมาบ้าเมียเอ็มนี่ละเมย์เอ็มนี่ละเอ้ยพี่คุณนายเลยเป็นไรบ้างคุณนายโอเคอารมณ์เมย์ชิซูทำไมจะน้องคุยกับพี่อยู่ยาวไปมาถึงแล้วจ้ะอารมณ์เมย์คุณนายบ้าเปล่าเนาะเดี๋ยว